ະບາຍດີຈ້າ ສະບາຍດີພີ່ນ້ອງ ສະບາຍດີສຸຂຸສຸຄົນນະຄະ ສະຫວັດດີຕອນ 15 ນາລິກາ ກັບສີຂຽວໆເຮົາ ຫຼັງຈາກເຮັດຄອງໃສ່ໄກ່ແລ້ວກໍຈົນ 15 ນາລິກາ ຊິເຄຍຂີ້ດິນໄດ້ປານນີ້ພີ່ນ້ອງ ບໍ່ແລ້ວງ່າຍ ຈະເຄຍດິນໂຕທີ່ມັນກອງສູງໆອອກ ຝົນມານ້ຳພໍຊິບໍ່ໄດ້ຂຸ້ນແຮງ ເພາະວ່າຢ່າງໜ້ອຍກໍແຄ່ດິນໜາໆຊື່ໆ ຄັນສຸດິນລົງໄປມັນຊິເຮັດໃຫ້ຂຸ້ນ ຂຸ້ນ ແຕ່ເຮົາກໍປ່ຽນອອກ ແລ້ວເຮົາກໍຫຍ້າເກີດ ເຮົາກໍເອົານ້ຳ ປ່ອຍນ້ຳໃໝ່ລົງ ມັນກໍໃສຕິ່ງລິງເລີຍແຫຼະພີ່ນ້ອງ ກໍງາມເລີຍແຫຼະ ສົມກໍຊິຢາກໄດ້ ສົມກໍຊິຕັ້ງໃຈເລີຍແຫຼະຈ້າພີ່ນ້ອງ ເສັດແລ້ວຊິພາພີ່ນ້ອງມາຊົມຄອງໃສ່ໄກ່ ພີ່ນ້ອງ ງາມບໍ່ງາມກໍຕິຊົມໄດ້ເດີຈ້າ ພີ່ນ້ອງຈ້າ ສົມກັບຄວາມຕັ້ງໃຈ ບ່າຍ 3 ແລ້ວ ແດດຊີວິດ ແດດວິດໂຊລາເຊວແລ້ວບັດນີ້ ນ້ຳກໍຢຸດໄຫຼ ປະ ຈັ່ງໃດກໍມື້ນີ້ກໍຂໍໃຫ້ FC ຜູ້ມັກອັນນັ້ນ ຊື້ຫວຍເຮັງໆລວຍໆເດີ ຜູ້ໃດທີ່ເຂົ້າມາເບິ່ງມື້ນີ້ ລວຍກໍແບ່ງມາທາງພີ້ແດ່ ອັນນີ້ຄືຄອງໃສ່ໄກ່ເດີຈ້າ ພີ່ນ້ອງຈ້າ ມັນເປັນເລກ 9 ຄວາມຍາວຂອງຄອງກະ 40 ແມັດ ນີ້ຈ້າ 40 ແມັດເດ້ພີ່ນ້ອງ ນ້ຳມັນເບິດລະ ແດດປິດແລ້ວ ນີ້ 40 ແມັດ ຈັກໜ່ອຍຕົ້ນໄມ້ຂຶ້ນ ຫຍ້າຂຶ້ນ ຂຽວໆ ນ້ຳເຕັມໃສໆ ນີ້ກໍງາມແລ້ວພີ່ນ້ອງ ມີປາລອຍຫຼິ້ນງາມໆ ໃສໆ ເປີດນ້ຳແປັບດຽວ ມັນຄືຄອງໃສ່ໄກ່ນະຈ້າ ພີ່ນ້ອງຈ້າ ຄອງໃສ່ໄກ່ ເຮັດເອງລົງມືເອງເລີຍຈ້າພີ່ນ້ອງ ບັນຍາກາດພາພີ່ນ້ອງເບິ່ງຄອງ ນ້ຳກຳລັງເລີ່ມຂຶ້ນ ມື້ອື່ນພຸ້ນແຫຼະຈັ່ງຊິເຫັນນ້ຳ ເຫັນນ້ຳ ອັນນີ້ມັນຄືເລກ 9 9 9 9 9 ເລກທີ່ອອກໄດ້ແກ່ 9 1 9 9 9 ຄືເລກລາວເນາະ ເລກສາມໂຕໄດ້ແກ່ 9 9 9 ສອງໂຕ 99 ນ້ຳຍັງໄຫຼຢູ່ເດ້ ຈອກໆຢູ່ ຄ່ຳແລ້ວພີ່ນ້ອງ ພรุ่ງนี้เราก็จะมาเคลียร์ดิน เราก็จะ โอ้ย โอ้ย ຊົມສີຂຽວ ນີ້ຢາກໃຫ້ຊົມກໍຊົມສີຂຽວນະຈ້າ ເຮົາມາຢືນມຸມນີ້ ເຮົາກໍຊິເຫັນສີ ກໍຊິມານັ່ງປິກນິກຢູ່ນີ້ກໍເຫັນເລກ 9 ຖ້າຫາກວ່າເປັນມຸມຈາກທາງນີ້ແນມໄປກໍຊິເຫັນຄອງຢູ່ເດ້ພີ່ນ້ອງນະ ເຫັນຊັດເຈນເລີຍເລກ 9 ຄືກັນ ຍ່າງເຂົ້າມາກໍເຫັນ ໂອ້ຍ ວິວຄັກບໍ່ພີ່ນ້ອງ ວິວ ເພື່ອພັນລາຈະໄດ້ສ່ຳນີ້ກໍບໍ່ແມ່ນງ່າຍພີ່ນ້ອງເອີຍ ທັງເມື່ອຍ ທັງເສຍເງິນຫຼາຍ ເພາະວ່າເພື່ອນາງຊິທະນຸຖະໜອມຕົ້ນໄມ້ແຕ່ລະຕົ້ນຂຶ້ນມາໃຫຍ່ສ່ຳນີ້ໄດ້ ເພາະວ່າຢ່າງໄຊເກົາຫຼີນາງປູກຕັ້ງແຕ່ຍອດສ່ຳນີ້ ນີ້ສ່ຳຍອດສ່ຳນີ້ ແຕ່ຕອນນີ້ອາຍຸ 2 ປີ ໂຕນີ້ອາຍຸ 3 ປີ ແຕ່ວ່າຕົກກຳແພງນອກອາຍຸ 2 ປີ ເພື່ອຊິບຳລຸງໄດ້ສ່ຳນີ້ພີ່ນ້ອງ ເພາະວ່າຕົ້ນໄມ້ທຸກຢ່າງນາງພະຍາຍາມປູກເບ້ຍນ້ອຍທີ່ສຸດ ເພາະວ່າເຮົາປະຢັດຄ່າໃຊ້ຈ່າຍ ເຮົາເປັນຄົນມັກແຕ່ງສວນຢູ່ແລ້ວ ແຕ່ວ່າການທີ່ເຮົາຊື້ເບ້ຍໃຫຍ່ໆມາຫຼາຍໆ ເງິນເຮົາບໍ່ເຖິງ ຢ່າງຄອງໃສ່ໄກ່ນີ້ກໍເພື່ອຊິໄດ້ເຮັດ ເຮົາກໍ ທີ່ຈິງນາງຢາກເຮັດແຕ່ດົນເລີຍ ກໍປຶກສາກັບແມ່ນຳ ເພື່ອເພິ່ນອະນຸຍາດໃຫ້ເຮັດ ບໍ່ອະນຸຍາດໃຫ້ເຮັດກໍເລີຍຈັ່ງໄດ້ເຮັດກັບ ຫາເງິນຫາຫຍັງມາເຮັດແຫຼະພີ່ນ້ອງ ເຮັດທີລະຢ່າງເພື່ອຊິໄດ້ ເຮັດທີລະກ້າວ ແລ້ວກໍກ່ອນຊິເຮັດກໍສຶກສາຄັກໆກ່ອນນາງຈັ່ງໄດ້ເຮັດ ວາງແຜນຄັກໆ ຢ່າງຕົ້ນໄມ້ ເຮົາພະຍາຍາມຊື້ເບ້ຍນ້ອຍມາລ້ຽງເອົາເນາະ ຢ່າງຕົ້ນສົນນີ້ເບ້ຍລະ 250 ແກ້ວເຈົ້າຈອມ ໄຊເກົາຫຼີນີ້ເບ້ຍນ້ອຍໆ ຕິດຂີ້ດິນເອົາມາປູກນະພີ່ນ້ອງ ຢ່າງພວກນີ້ກະ ຕອນເອົາມາປູກກໍເບ້ຍສ່ຳນີ້ ງ່າມັນ ເພາະວ່າເປັນຫຍັງເຮົາເລືອກງ່ານ້ອຍ ເພາະເຮົາເລືອກລາຄາມັນຖືກເດ້ ລາຄາແຄ່ແບບວ່າ ະໜາດງ່ານ້ອຍນີ້ກໍ 100 ພຸ້ນໃດ໋ 100 ອັບ 100 ກວ່າບາດ 200 ພຸ້ນໃດ໋ ບໍ່ຖືກເດ້. ໄດ້ໃສ່ເກົາຫຼີ ໂຕນີ້ອາຍຸ 2 ປີ ອັນນີ້ກໍປູກມາ 2 ປີເນາະ ແລ້ວກໍຂະຫຍັນດູແລເອົາພີ່ນ້ອງ ໃນເມື່ອມັກໃນແບບນີ້ກໍຂະຫຍັນໃສ່ໃຈດູແລເອົາ ແລ້ວມັນກໍໃຫຍ່ໄວເອງນະ. ຢ່າງຕົ້ນໝາກພ້າວນີ້ອາຍຸ ວັນທີ 27 ນີ້ຄົບ 2 ປີ ວັນທີ 28 ຄົບ 2 ປີ ປູກວັນທີ 28 ວັນທີ 28 ນີ້ຄົບ 2 ປີແລ້ວ ຍອດໝາກພ້າວນີ້ພີ່ນ້ອງ. ຕົ້ນໝາກພ້າວປູກຕັ້ງແຕ່ສອງໃບນ້ອຍໆ ດູແລເອົາໃຫ້ມັນໃຫຍ່ໄວກະ ໂອ້ຍ ນ້ຳກຳລັງມາ. ນີ້ແຫຼະ ຢາກປູກກໍຕ້ອງດູແລເອົາຈັ່ງຊີ້ແຫຼະ. ຄັນຊິປູກເບ້ຍໃຫຍ່ເລີຍເບິດນີ້ກໍເບິດຫຼາຍບາດເຕີບ. ເຫັນບໍ່ ເຂົາແຕ່ງສວນເບິດເປັນລ້ານ. ຖ້າເບິ່ງຄອງໃສ່ໄກ່ເຮົາເນາະ ຕໍ່ໄປເຮົາກໍຊິເອົາປາມາລົງ ເອົາສະພານມາລົງເນາະພີ່ນ້ອງ. ທຳມະຊາດບ້ານເຮົາກໍຈະປະມານນີ້ແຫຼະ. ປິດນ້ຳພຸ ກໍມື້ນີ້ເປີດນ້ຳພຸເບິດມື້ ຢ້ານຊ່ວງນີ້ນ້ຳມັນໜ້ອຍ ຢ້ານປາແບບຮ້ອນ ແລ້ວເປີດນ້ຳພຸເບິດມື້. ຂຽວງາມອີ່ຫຼີ ຕົ້ນໄຊເກົາຫຼີ ດູແລໄດ້. ນີ້ກຳລັງງາມ ອັນນີ້ແຮງງາມນີ້ ນີ້ງາມໆນີ້ ງາມແຮງກະບອງ ນີ້ກະບອງເພັດກຳລັງງາມ. ພີ່ນ້ອງຈ້າ ຊິຝາກບັນຍາກາດໄວ້ສ່ຳນີ້ເດີຈ້າ ພີ່ນ້ອງຈ້າ. ຂອບຄຸນນະຄະ ວັນນີ້ຂໍໃຫ້ທຸກຄົນເຮັງໆລວຍໆຈ້າ. ຖ້າເປັນໄປໄດ້ຂໍໃຫ້ເຮັງໆລວຍໆນະຄະ ໄປໄດ້ຂໍໃຫ້ອອກ 99. ບາຍບາຍຈ້າ. ຢູ່ມຸມໃດກໍມອງເຫັນເບິດເລກ 9.